So hello guys, welcome back to my new video. ଆଶା କରୁଛେ ଆପଣମାନେ ବହୁତ ଭଲରେ ଥିବେ। ସୋ ଆଜି ହେଲା ସଣ୍ଡେ। ସୋ ଆଜି ଆମେ ପ୍ଲାନ୍ କରିଥିଲୁ ଭଟାଙ୍ଗପଦର ଆସିବା ପାଇଁ। ସେଥିପାଇଁ ଆମେ ବାହାରିଲୁ 4ଟା, 4:30ରେ ବାହାରିଲୁ ଆଉ ଏବେ ଆସିଗଲୁ। ଏବେ ରିଲ୍ସ ସୁଟ୍ ଚାଲିଛି, ସୁଟିଂ ଚାଲିଛି। ମୋ ପଛଆଡ଼େ ସୁଟ୍ କରୁଛନ୍ତି, ମୁଁ ବି କେତେଟା ସୁଟ୍ କଲି ଆଉ ଅଧା ଏବେ ମୁଁ ବନେଇବି, ଆଉ ଟିକେ ବାକି ଅଛି। ତ ଆପଣମାନେ ଦେଖିପାରୁଛନ୍ତି କେମିତି ଭ୍ୟୁ ଅଛି। ଆଉ ପାଣି ପୁରା ଶୁଖିଯାଇଛି, ଇଆଡ଼େ ଦେଖିପାରୁଛନ୍ତି ପାଣି ପୁରା ଶୁଖିଯାଇଛି ଆଉ ମୋ ପଛଆଡ଼େ ପାଣି ଅଛି। ତ ବଢ଼ିଆ ଭ୍ୟୁ ଆସୁଛି ଇଆଡ଼େ, ସନ୍ଧ୍ୟାଟା ବହୁତ ଭଲ ଲାଗୁଛି। ଆଉ ଏବେ କେତେଟା ଭିଡ଼ିଓ ସୁଟ୍ କର୍ମା ଆଉ ଯିମା। ତ ମୁଁ ଏବେ କେତେଟା ସିନେମାଟିକ୍ସ ଭିଡ଼ିଓ ପାଇଁ ସେଟା ସୁଟ୍ କରିବି। ଆଉ ଦେଖିପାରୁଛନ୍ତି, ଆପଣମାନଙ୍କୁ ବ୍ୟାକ୍ କ୍ୟାମେରା ଦେଖାଉଛି। ତ ଦେଖିପାରୁଛନ୍ତି କେତେ ସୁନ୍ଦର ବଢ଼ିଆଟା ଭ୍ୟୁ, ସନସେଟ୍ ହଉଛି। ଆଉ ଇଆଡ଼େ ଅଧା ତ ପାଣି ପୁରା ସରିଯାଇଛି, ଆଉ ଇଆଡ଼େ ପାଣି ଅଛି। ତ ଟିକେ ଟାଇମ୍ ପାସ୍ କର୍ମା ଏଇଠି, ଆଉ ତାପରେ ଯିମା। ଇଆଡ଼େ ସାଙ୍ଗମାନେ ଅଛନ୍ତି, ଆଉ ଇଆଡ଼େ କାମ ଚାଲିଛି। ଆଉ ସିଆଡ଼େ ଗର୍ଲ ମାନେ କେତେ ଅଛନ୍ତି, ଦୁଇଟା ଝିଅ ମାନେ ଅଛନ୍ତି। ଆଉ ଇଆଡ଼େ ପୁରା ଶୁଖା, ପୁରା ଶୁଖା ଇଆଡ଼େ। ତ ବଢ଼ିଆ ଲାଗଲା, ଆଉ ଭିଡ଼ିଓ ଫିଡ଼ିଓ ଟିକେ ବନେମା, ଆଉ ଫଟୋ କେତେଟା ଉଠେମା, ଆଉ ରିଲ୍ସ ପାଇଁ ଆସବା ଭିଡ଼ିଓ ଇନଷ୍ଟାଗ୍ରାମରେ, ଆପଣମାନେ ଦେଖିଦେବେ। ତ ଗାଇସ୍, ଇ ସଣ୍ଡେ ଆମେ ପେନସିଲ୍ ଡ୍ୟାମ୍ ଭାବିଥିଲୁ, ତ ଆସିଗଲୁ ପେନସିଲ୍ ଡ୍ୟାମ୍। ଆଉ ନେକ୍ସଟ ସଣ୍ଡେ ଯିମା ରେଡ୍ ଡ୍ୟାମ୍, ଯୋଉଟାକି ସେ ସତୀଗୁଡ଼ା ଲାଇନ୍ରେ ଅଛି, ସିଆଡ଼େ ଯିମା। ଆଜି ଭାବିଥିଲୁ ସିଆଡ଼େ ଯିମା ବୋଲିକି, ତ ସେଇଟା କ୍ୟାନସଲ୍ କଲୁ ଆଉ ପେନସିଲ୍ ଡ୍ୟାମ୍ ଆଡ଼େ ପଳେଇ ଆସିଲୁ, ଯାହାକୁ କହନ୍ତି ଭଟାଙ୍ଗପଦର ଡ୍ୟାମ୍ ଆଉ ପେନସିଲ୍ ଡ୍ୟାମ୍। ତ ଆପଣମାନେ ଶୁଣିଥିବେ ଆଉ ଆସି ବି ଥିବେ। ତ ଏଇଟା ହେଲା ଯାହାକୁ ରିଲ୍ସ ଫିଲ୍ସ ସୁଟ୍ କରବା ଅଛି, ଏଇ ଜାଗାରେ ଆସିବେ। ଆଲବମ୍ ବି ସୁଟ୍ କରିବା ପାଇଁ ଠିକ୍ ଅଛି ଏ ଜାଗାରେ। ବହୁତ ବଢ଼ିଆ ଭ୍ୟୁ ଅଛି, ଆପଣମାନେ ଦେଖିପାରୁଛନ୍ତି। ପଛଆଡ଼େ କେତେ ବଢ଼ିଆ ଲୋକେସନ୍ ଅଛି ଆଉ ନଜାରା ଦେଖିପାରୁଛନ୍ତି। ତ ଚାଲ, ମୁଁ ପାଣି ପାଖକୁ ଟିକେ ଯାଉଛି। ତ ବଢ଼ିଆ ଭ୍ୟୁ ଆସିଛି ଆଉ ସନସେଟ୍ ବି ବଢ଼ିଆ ପଛଆଡ଼େ ଦେଖାଯାଉଛି, ଦେଖିପାରୁଛନ୍ତି ଆପଣମାନେ। ଆଉ ଇନଷ୍ଟା ପାଇଁ ଗୋଟେ ରିଲ୍ସ ଫିଲ୍ସ ସୁଟ୍ ଚାଲିଛି ଏବେ। ମୁଁ ଏବେ ଯିବି, ସୁଟ୍ ଫୁଟ୍ କରିବି ଆଉ ଆସିବି। 2 seconds later. Show guys, ମତେ ଏବେ ଗୋଟେ ବଢ଼ିଆ ଜିନିଷ ମିଳିଯାଇଛି, ଦେଖେଇବି ଆପଣଙ୍କୁ। ଏଇଟା ହେଲା ଅଣ୍ଡା, ଏଇଟା ଅଣ୍ଡା ମିଳିଛି, ଏଇ ପାଖରେ ପଡ଼ିଥିଲା। କ'ଣ ବତକ ଅଣ୍ଡା କି କି ଅଣ୍ଡା ମୁଁ ବି ଜାଣିନି। ତ ପୁରା ପାଣି ଅଛି, ଦେଖିପାରୁଛନ୍ତି, ଅଣ୍ଡା ଏଇଠି ପଡ଼ିଥିଲା। ତ ଦେଖିମା ଏଇଠି କ'ଣ ଛୁଆ ଅଛି କି କ'ଣ ଅଛି। ତ ସାଙ୍ଗମାନଙ୍କୁ ଦେଖେଇବି, ଯାଉଛି ସେମାନଙ୍କୁ ଦେଖିବା ପାଇଁ। ଅଣ୍ଡା ମିଳି ଯାଇଛି, ଆଜି ଖାଇମା ଅଣ୍ଡା, ଘରକୁ ନେମା, ଏଇ ଅଣ୍ଡା ଖାଇମା। ଏଇ ଅଣ୍ଡା ତଲେ ପଡ଼ିଥିଲା ରେ, ତଲେ ପଡ଼ିଥିଲା ଅଣ୍ଡା। ଏ କାଁ ଅଣ୍ଡା ରେ ଏଇଟା? ମାଛ ଅଣ୍ଡା? କାଁ ଅଣ୍ଡା ଯେ? ବତକ ଅଣ୍ଡା କି କାଁ? ଏଇଟା ବଥେଇ ଦେବେ। ଦିଅ ରେ, ମୁଁ ଖେଲବି ରେ ଅଣ୍ଡା। ଏ ର, ର, ର। ଏ ଦେଖି, ଏ ଦେଖି, ଏ ଦେଖି, ଏ ଦେଖି। ଫାଟବା ନାଇଁ ଗାଣ୍ଡୁ, ଏଇଟା ଦେଖ, ଭିତରେ ଦେଖ। ହେଟା ତ ବୋଇଲି, ଏଇଟା ମାଛ ଅଣ୍ଡା କାଣା ଯେ? ମାଛ ଅଣ୍ଡା କେଇଟା? ବତକ ଅଣ୍ଡା କି? ସାପ ଅଣ୍ଡା ନାଇଁ ସେ ରେ, ଏଟା ଖାଇମା। ପୁରା ମୁହଁରେ ଗିଳିଦେବି ଅଣ୍ଡା, ଏଟାକୁ ଭାଜି କରି ଖାଇମା। ଦେଖିପାରୁଛନ୍ତି? ଅଣ୍ଡା ମିଲି ଯାଇଛି, ଅଣ୍ଡା ଫ୍ରାଏ କର୍ମା ଅଣ୍ଡା। ସୋ ଗାଇସ୍, ଅଣ୍ଡାକୁ ଏଇ ପାଖରେ ଉଠେଇଥିଲୁ, ଏଇ ପାଖରେ ଏକା ରଖିଦେଲୁ। ଏଇଟା ହେଲା ଅଣ୍ଡା, ଏଇ ପାଖରେ ଏକା ପାଇଥିଲି ଅଣ୍ଡା, ଆଉ ଯୋଉଟାରେ ସେ ପାଖରେ ରଖିଦେଲି। ସୋ ଏବେ ଆମେ ଘରକୁ ଯିମା, ସନ୍ଧ୍ୟାଟା ହେଇଗଲାନି, ରିଲ୍ସ ଫିଲ୍ସ ସୁଟ୍ ସରିଲାନି। ତ ଆଉ ଗୋଟେ ନେକ୍ସଟ ଭିଡ଼ିଓରେ ମିଲମା, ଚାଲ। Check this.